ଆରମ୍ଭ ହେବାକୁ କଣ? କଣ? ଟୁକେଲ ଘିଚା ପାଲା। ଆଚ୍ଛା। ହେଲା? ହଁ। କଲିଯୁଗର ଟୁକେଲ ଘିଚା ପାଲା ଆରମ୍ଭ ହବ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ବୁଝିଲ? ହଁ। ତାପରେ? ଆଚ୍ଛା। ଗୀତ କଣ ହବ? କଣ ହବ? ଟୁକେଲ ଘିଚା ପାଲା। ହଁ। ମନ ହେସି ଛନ ଛନ ଧନ ମାଲି। ମନ ହେସି ଛନ ଛନ ଧନ ଏ ମକର ଚୁମକୁ ଚୁମା। ଆଚ୍ଛା। ଏ ମକର ଚୁମକୁ ଚୁମା, କରି ଆମକେ ଯିମା। ହୋଏ ଗୋ ରସିଆ ଲାଗୁଛେ ଡର। ହୋଏ ଗୋ ରସିଆ ଲାଗୁଛେ ଡର। ଡୁବଲେ ଯାଉଛେ ବୋ ଢୁଲିଆ। ହଁ? ଆସ ସୁନ୍ଦରୀ। ହୋଏ ଗୋ। ଓ। ସେ ଆର୍ ଗୁଟେ ଥିଲା ଯେ, କେଇଁ ଗଲା ଗୋ? କେଇଁ ଗଲା ଯିବା, ଗୁଟେ ପିଲା ଘିଚିଲା ଭଳି ଲାଗୁଛେ। ସେ ରୋହିଖିଆ ଘିଚି ନେଲା। ବାଘ ଧରା ଘିଚି ନେଲା ରେ। ଏ ଗଜା ମଇଁଷିଆ ଘିଚି ନେଲା କେ। ହେଁ? ଏ ଗଜା ଘିଚି ନେଲା। ବାଘ ଧରା ଘିଚି ନେଲା। ଆମ ସାଙ୍ଗେ। ଆମେ କେନ୍ତା କରି ଘିଚା ଲଗି ଯିମୁ? ସାଗର ଘରେ ଛାଡ଼ବେ ବୋଲୁଛ, ଗାଧି ଯାଇଛ ସାଙ୍ଗେ ଆରୁ, ହେଟା ନାଇଁ ହେଇପାରେ। ବାଘ ଧରା କେ ଘିଚି ନେଲା ବୋଲ ଏଇଟା। ହେଁ? ବାଘ ଧରା ଘିଚି ନେଇଗଲା। ବାଘ ଆଜିକାଲି ରେ ସଜାନେ ବାଘ ବି ନାଇଁ ନା। ନାଇଁ, ନାଇଁ। କେନ ପୁନିଆ ପୁନି ଗୋଟେ ଘିଚୁ। ବାଘ ଧରା ଘାଡ଼େ ଯିବା ଯେ ଧରି ନେଇ, ଘିଚି ନେଇଛେ ଦେଖ। ରୋହିଖିଆ। ବାଘ ଧରବା ଯେ। ତାର ଗଲା ମନ ଝୁଟଲେ ହେଇକିରି ମରବା। ମର ବୋ। ହେଁ? ମର ଯୋଉ। ଯୋଉ ଗାଡ଼ି ଆକ୍ସିଡେଣ୍ଟ ହେଇକରି ହଏ। ପରଛା ହେଇ ମରତା ଯେ ମା। ଯେ ଗଲା ତ ଗଲା ନ। ହଁ। କାଁ କରମା? ଦୁଇଟା ଲୋକେ ବିହା କରିଦମୁ ବୋଲଛେ। ହେଁ? ହଏ। ହଉ, ହଉ, ହଉ। ପୁରୋହିତ କେ ଡାକମା ଟିକେ ଆର୍। ହଁ, ପୁରୋହିତ କେ ଡାକମା। ଡାକ, ଡାକ। ହଉ, ହଉ, ହଉ। ଡାକ। ଡାକମା ପୁରୋହିତ କେ। ଦେଖ ତ, ଆମର ଟୁକେଲ କେ ତୁମର ପିଲା ଘିଚି ନେଲେ ଯେ, ହେଟା ବନେଇ କଲେ କେଁ? ସେଟା ବନେଇ ନାଇଁ କରବାର୍ ଯେ, ଆଜିକାଲି କାଁ କରମା ହୋ, ମନ୍ ଠରେ ହଉଛେ କାଁ? ହେଁ? ଆମର୍ ବେଲେ ବି ତ ଆମେ ହେନ୍ତା ଘିଚି ଆନିଛାଁ ହୋ। ହଏ, ଏଟା ବନେଇ ନି ହେଲା। ହଁ। ତମେ ଅଲଗା ଲୋକ୍, ଆମେ ଅଲଗା ଲୋକ୍। ଯେ କାଁ ହେଲା ଗୁନା ହୋ? ହେଁ? ମହାତ୍ମା ଗାନ୍ଧୀ ହେନ୍ତା ନି କରିଦଉଥିଲା? ଆଚ୍ଛା। ହଁ, ଚଲବା କିଛି ନି ହେ। ବିହା କରିଦେମା ବୋଲଛ? କରିଦଉନ, କାଁ କରମା, ପଲେଇଛନ୍ ଆରୁ। ହଉ, ହଉ, ବିହା କରିଦେମା। କରମା। ପିଲା ଟୁକେଲ କେ ଡାକୁଁ। ହାଁ? ପିଲା ଟୁକେଲ କେ ଡାକୁଁ ନ। ଡାକୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ହଉ, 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 ଡାକୁଁ। ହଁ। ଏ ବାବୁ ନନି ଆସ ରେ। ରହିଖିଆ ମାନେ। ହଁ। ଏତ୍କି ଦୂର କଲ ଆମକେ। କହିକି ଥିଲା, ବିହା ନି କରିଦେଇଥିଲୁ। ହଁ। ଆସୁନୁ ଯେ। କରିଦେବ କେ ବିହା? ହଏ, ବସ, ହଏ। ବସ, ବିହା କରିଦେମୁ ବୋ। ହଁ, ହଁ, ହଁ। ହଏ। ବସ। ବିହା କରିଦେମୁ, ବସ। ଇରା ସେ ଗୁସେଇଁ କେ ଡାକଲେ ତ? ହଏ, ହଏ। ହାଁ? ହଏ, ଡାକ ଆଜ୍ଞା, ମୋର୍ ତ ଫୋନ୍ ନାଇଁ ହୋ। ହଉ। ହଁ, ଦେଖ, ଶାଶ୍ ଫୋନ୍ କର। ନାଇଁ, କରସି ହେନ୍ତା ହେଲେ। ହଁ। ସେ ରୋହିଖିଆ ବାମନଟା। କର ହୋ। ଗଜା ବଇସିଆ କେନ ଅଛେ ଯେ ମା? ଇରା ନମ୍ବର ହଉଛେ 89/736 ଇଣ୍ଟୁ 389। ଆଗୋ, ସେ ନମ୍ବର ମୁଇଁ କମ୍ପ୍ୟୁଟର ଲେଖବାର୍ ପଡ଼ବା ହୋ। ହ୍ୟାଲୋ, ଗୁସେଇଁ ମହାପୁରୁ ଆସ ପଣ୍ଡିତ, ବିହା ଗୁଟେ କରିଦେବ, ଆମର ପିଲା ଟୁକେଲ ଭାଗି ଭଗା ବିହା ଗୁଟେ କରବ। ଆଚ୍ଛା, ଆଚ୍ଛା, ଯାଉଛେ ଆଜ୍ଞା। ହଉ, ଆସ। ଠିକ୍ ଅଛି, ଠିକ୍ ଅଛି। ହଉ। ଓଁ ମଙ୍ଗଳ ମଙ୍ଗଳ ମଧୁସୂଦନଂ ଭଗବାନ ବିଷ୍ଣୁ ମଙ୍ଗଳସ୍ୟ ହରି ମଧୁସୂଦନଂ ସର୍ବାଙ୍ଗେ ହରିଚନ୍ଦନଂ ମୁକ୍ତେକ୍ଷେ ମୁକ୍ତାବଳୀ। ଆଚ୍ଛା, ଆଚ୍ଛା। ଆଚ୍ଛା। ହଁ। ହଉ। ବର୍ତ୍ତମାନ ହଉ, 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 ଫଟାଫଟ କର। ଓଁ ମଙ୍ଗଳ ମଙ୍ଗଳ ସୁଦନଂ ଭଗବାନ ବିଷ୍ଣୁ ମଙ୍ଗଳ ବଟୁ ଆନ ବଟୁ। ଓଁ ଫୁଲ ଏବଂ ଚାଖୁଣ୍ଡାୟ ନମଃ। ଆଚ୍ଛା। ଏବଂ ଫୁଲ ତସ୍ମାଇ ଏବଂ ଶାନ୍ତିଃ। ମଙ୍ଗଳ ମଧୁସୂଦନଂ, ତମ ଗୋତ୍ର କାଣା? ଏୟାରଟେଲ। ତମର ଗୋତ୍ର ବୋ? ଏୟାରଟେଲ କହିନି ଯେ। ଏୟାରଟେଲ, ଏୟାରଟେଲ। ଓହୋ। ଏୟାରଟେଲ ହୋ। ଏୟାରଟେଲ। ସୁନା ସୁନି ଟୋଟାଲ ନି ପାଇବାର ବାବୁ। ଜିଓ। ଓଁ ଜିଓ ସ୍ୱାମୀ ଏୟାରଟେଲ ରେ କାଲିଆ। ହଁ। ହଉ, ହଉ, ହଉ। ଠିକ୍ ଅଛି। ହଁ। ଓଁ ଶାନ୍ତି ମଙ୍ଗଳ। ତମର ନା? ନା, ସୁଇଟୁ। ଓଁ ସୁଇଟୁ ସ୍ୱାହା, ଇଦଂ ସୁଇଟୁ। ଭୁଇକୁଟି। ଭୁଇକୁଟି ଇଦଂ ସ୍ୱାହା, ଇଦଂ ଭୁଇସୁଟି। ହଁ। ମାଖନ ପତ୍ର ଖରୁ ଖସୁ। ହଁ। ମରିଆରେ କନ୍ୟା ତୋତେ ବିହା ହେମି ମୁହିଁ। ତୋର ସ୍ୱାମୀ ନା କାନା? ଘଇତା ତୋର ମରି ଯାଉ, ମୁଇଁ ହେ ବିହା ହେମି। ଆଚ୍ଛା। ଗାଡ଼ି ବେଲେ ଆକ୍ସିଡେଣ୍ଟ ଯେତେବେଲେ ହେବା, ତୋର ଘଇତା ପଟକି ମରବା। ହଁ। ଏକଦମ ସ୍ୱାହା। ହଁ। କନ୍ୟାକେ ବିହା ହେମି ମୁଇଁ। ହଁ। ମଙ୍ଗଳ। ଯଦି ତୋର ଘଇତା ଯଦି ନି ମରୁଛେ, ହଁ, ବୋଲେ ବନ୍ଦ ଆରି ହିଟି କରି, ତାର ନଟ ବୁଲଟ ସବୁ ହିଟି କରି ପରଛା ମରିଯିବା, ଏକଦମ ସ୍ୱାହା। ମାକନ ପତ୍ର ଖର ଖସ। ହଁ। ଘଇତା ତୋର ମରିଯାଉ, ପଟ କରି ମରିଯାଉ, ରଟ କରି ମରିଯାଉ, ଠେସି ହେଇକରି ମରିଯାଉ, ବିହା ହେମି ମୁଇଁ କନ୍ୟାକେ। ଗଲା ବେଲେ ଆକ୍ସିଡେଣ୍ଟ ହେବୁ, ସ୍ୱାହା। ଆଚ୍ଛା। ଯଦି ଆକ୍ସିଡେଣ୍ଟ ନାଇଁ ହେବୁ, ବିହା ହେମି କେନ୍ତା କରି? ମୋର୍ ଭାଡ଼ିକେ ଛାଡ଼ି ଯାଇଥିନି ଏ ବୁଆ। ଓ ଘିଅ କେ ହେ, ଘିଅ ନାଇଁ ଦେବାର୍ ବୋ। ଓ ଘିଅ। ମରିଯିବୁ ରେ କନ୍ୟା, ବିହା ହେମି ମୁଇଁ। ଯଦି ତୋର ଘଇତା ଯଦି ମରିଛେ, ବୋଲେ ପିଟି କରି ମାରିଦେବୁ, ସ୍ୱାହା। ଆଚ୍ଛା, ଉଇଲ ପତ୍ର। ହଁ। ଉଇଲ ପତ୍ର, ଲେସୁନ ପତ୍ର, ଠିଆ ଠିଆ। ଯଦି ନାଇଁ ବିହା ହେବୁ, ମୁଇଁ ହେମି ବିହା, ଏକଦମ ସ୍ୱାହା। ଓଁ ଶାନ୍ତି ରେ କାଲିଆ। ଓଁ ଧବଲତା ସ୍ୱାହା, ଏକଦମ ବରପତ୍ର ଏବଂ ଧବଲୁଟା କାହିଁ ଗଲା? ଓ, ଇନ ଅଛେ, ଠିକ୍ ଅଛେ। ସର୍ବାଙ୍ଗେ ହରିଚନ୍ଦନ। ହରିଚନ୍ଦନ। ଷୋଳଶେ କଣ୍ଠସ୍ଥ ମୁକ୍ତାବଳୀ। ମୁକ୍ତାବଳୀ। ପରୀକ୍ଷା ସାତ ଛେନାପୋଡ଼, 2 1 2, 2 3 4। ହ୍ୟାଲୋ, ମୁଇଁ ବିହାନ ଅଛେ, ଯେଇ ନି ପାରେ ଟିକେ ଏବେ। କାଁ କରବାର୍ ଥିଲା ଯେ? ଓଟ ପୂଜା। ଓହୋ, ଓଟ ପୂଜା, ଠିକ୍ ଅଛେ। ଗାଡ଼ି ଷ୍ଟାର୍ଟ କର, ଓଟ ପୂଜା ଏଇଥାରେ ହେବା, ଫୋନ୍ ମାଧ୍ୟମରେ ହେବା ଏବେ। ଗାଡ଼ି ଷ୍ଟାର୍ଟ କର। ଓଁ ଓଟ ପୂଜା, ବିଶ୍ୱକର୍ମା ପୂଜା। ମଙ୍ଗଳ ମଧୁସୂଦନ ଭଗବାନ ବିଷ୍ଣୁ ମଙ୍ଗଳ। ଗାଡ଼ି ଷ୍ଟାର୍ଟ ମାର। ବର୍ତ୍ତମାନ ପାଇଁ ଗାଡ଼ିଟା ବ୍ରେକ୍ ଲଟକି ଯାଇଛି। ସ୍ୱାହା। ନା, ଆଘେ ଲେମ୍ବୁ ଦୁରା ଦିଅ, ଗାଡ଼ି ଆଘ ପଛେ, ମାନେ ଚକାରେ ଦିଅ। ଲେମ୍ବୁ ବି ନି ମିଲବା, ଲକଡାଉନ କେ, ଲକଡାଉନରେ ବି ଲେମ୍ବୁ ନି ମିଲବା। ଯଦି ଲେମ୍ବୁ ନି ମିଲବାର୍ ବୋଇଲେ, ଉଇଲ୍ ଦୁଇଟା ଆଗଡ଼େ ଦେଇ ଦିଅନ୍। ବୋରେ କରି ମାରବ, ଯଦି କିକ୍ରେ ଷ୍ଟାର୍ଟ ନାଇଁ ହଉଛେ ବୋଲେ, ଗୁଡ଼େ ହାତେ ନାଇଁ ହେଲେ ବି ମାରିଦେବ, ଏକଦମ ସ୍ୱାହା। ଯଦି ଷ୍ଟାର୍ଟ ମାରବ ବୋଲେ, ଗାଡ଼ି ଭଲ୍ କରି ଯିବା, ଏକଦମ ସ୍ୱାହା। ତାପରେ କେନ୍ତା କରବ? ଓହୋ। ଘିଅ ଗୁଟେ ଦିଅ। ଘିଅ ଆମରଟା ସରାବା ଲୁକ ହୁମ୍ କରବ କେଁ ହୋ? ଆମର ବିହାଟା କର। ଘିଅ। ହଁ, ପୂଜା ବର୍ତ୍ତମାନ ସରି ଯାଇଛେ। ବୋଲେ ଗାଡ଼ି ଆକ୍ସିଡେଣ୍ଟ ହେଲେ ବି ମତେ ଦୋଷ ଦେବ ନାହିଁ କାଲିଆ। ଠିକ୍ ଅଛି। ବର୍ତ୍ତମାନ ମୋର୍ ଦକ୍ଷିଣାଟେ ପଠେଇ ଦଉନ୍ ହ୍ୱାଟ୍ସଆପରେ। ହେ, ମୋର୍ ଜିଓ ପ୍ୟାକ୍ ସରିଯାଇଛେ ଆଜ୍ଞା ହୋ, ଜିଓରେ ପକେଇ ଦଉନ୍। ବହୁତ ଶଳା ମୂର୍ଖ, ବୋଝ ମୂର୍ଖ ଶଳା। ବୋଲେ ତମ ଦକ୍ଷିଣା ଦେବ, ବ୍ରହ୍ମା ବଣୁ ନାଇଁ ନ କେଁ? ବ୍ରହ୍ମା ବଣୁ ନାହାନ୍ତି, ଅଛି। ଓହୋ, ଦିଅ। ଇଟା ବଢ଼ିଆଟା ଗୋଟେ ରଖିଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଓଁ ବ୍ରହ୍ମା ବରୁଣ ଏବଂ ସ୍ୱାହା। ଓଁ ଶାନ୍ତି ଶାନ୍ତି। ତମର ଦେବତା ନାଁ କହ। ଆମର ଦେବତା ନାଁ ଫଲସା ଗଛ। ଓଁ ଫଲସା ଗଛ ସ୍ୱାହା, ଏବଂ ଫଲସା ଗଛ ଏବଂ ଭୁଇଁତୁତୁ। ଭୁଇଁତୁତୁ ଏବଂ ସ୍ୱାହା, ଏବଂ ଭୁଇଁତୁତୁ। ଟେଙ୍ଗରା। ଟେଙ୍ଗରା ସ୍ୱାହା, ଏବଂ ଟେଙ୍ଗରା। ବାଙ୍ଟୋ। ଏବଂ ବାଙ୍ଟୋ ସ୍ୱାହା, ଏବଂ ବାଣ୍ଟୋ। ଓହୋ, ହଁ, ବାଣ୍ଟୋ। ବାଙ୍ଟୋ, ହଁ। ବାଙ୍ଟୋ ହୋ। ଓହୋ, ଓଁ ବାଣ୍ଟୋ ସ୍ୱାହା, ଏବଂ ବାଣ୍ଟୋ। ହଁ। ଏବଂ ଧର୍ନୀ ଏବଂ କଡ଼ାଦୁ ସ୍ୱାହା, ଏବଂ କଡ଼ାଦୁ। ବର୍ତ୍ତମାନ ଆଡ଼େ ଠାଡ଼େ ବିହା ଏକଦମ, ଆଡ଼େ ଠାଡ଼େ ବିହା ସ୍ୱାହା, ଏବଂ ଘିଚା ବିହା ଏକଦମ ସ୍ୱାହା, ଘିଚା ବିହା ଏକଦମ ସ୍ୱାହା। ଏବଂ ମଙ୍ଗଳ ବାହାତଃ ଏବଂ ସ୍ୱାଦି କ୍ରୀଡ଼ାୟୁକ୍ତଃ ଦିକ୍ରାସଂ ଦିଗ୍ରାସିଂ ଦିକ୍ ପ୍ରାଟିସ୍ ଦିକ୍ ଗ୍ଲାସିଂ ବିହା। ହଁ। ମୋର୍ କନ୍ୟାଟା ଦେଖିବା ଏକଦମ ସ୍ୱାହା। ଗଣ୍ଡି ପକାଅ। ହଁ, ଇବା ପାଥରି ଦେଇଛେଁ, ଟିକେ ଅଟକ। ବର୍ତ୍ତମାନ ହାତ ଗଣ୍ଡି ପାଥରି ଦେଇଛେଁ। ହଁ, ହାତ ଗଣ୍ଡି ଆନ, ବର୍ତ୍ତମାନ ପାଥରି ଦେଇଛେଁ କାଲିଆ। ଗୁଟେ ପାଣି ଭରେଇ ଦେଇଛେଁ। ପାଥରି ଦେଇଛେଁ ଓଟ ପୂଜା କାଜି, ମୋର ମୂଳ କାମ ଦଉନାହିଁ ରେ କାଲିଆ। ମାନେ ଟୁକେଲର ତାର ଭାଇକେ ଆନ, ବର୍ତ୍ତମାନ ହାତ ଗଣ୍ଡି ଫିଟାଇବେ କାଲିଆ। ଆନ। ତାର ଶଲା ବିଧା ତୋର ମାରି ଦେଇଛେ କାଳିଆରେ, ବନେଇ କରି ନାଇଁ ମାରବୁ, ପଟ କରି ତୋର ଭେନେଇ ମରିଗଲେ ମୁଇଁ ବିହା ହେମି ବର୍ତ୍ତମାନ ବୋଲ। ଏନ୍ତା ହେତା ପିଟି ଦେଲୁ ଯେ ତୋର ଭେନେଇ ପଟ କରି ମରିଯିବା, ଏକଦମ ସ୍ୱାହା, ଶାନ୍ତି ମଙ୍ଗଳ। ବର୍ତ୍ତମାନ ତୁମ କନ୍ୟା ତୁମର ଓଢ଼ଣୀ ଖୋଲନ୍ତୁ, ବିଷବତ ଆରମ୍ଭ କରନ୍ତୁ। କରନ୍ତୁ, ପୁରା ସମାପ୍ତ। ସମାପ୍ତ ହେଇଗଲା। ହଁ। ସେଥିପାଇଁ ଆମେ ଆମକୁ ଦୋଷ ଦେବ ନାହିଁ। ହଉ। ଏଇଠୁ ଆମ ଘିଚା ବିହା ସରିଗଲା। ସମାପ୍ତ ହୋଇଲା ଏବଂ ଶାନ୍ତି, ଏବଂ ଶାନ୍ତି, ଶାନ୍ତି। ହଉ, ଶାନ୍ତି। ଶାନ୍ତି। ଦେବେ ମୋର ଦର୍ଶକ ମଣ୍ଡଳୀ, ବର୍ତ୍ତମାନ ଆମ ଘିଚା ବିହା ସରିଗଲା। ବାବୁରେ, ଆମ ସନ୍ତୋଷ କବି ଗୁଟେ କଣ ଲେଖିଥିଲେ? କଣ ଲେଖିଥିଲେ? କଣ ଗୀତ ଗୁଟେ? କଣ? ଗୀତ ହଉଛି, ଏ ରଙ୍ଗବତୀ ଗୋ ରଙ୍ଗବତୀ, ଏ ରଙ୍ଗବତୀ ଗୋ ରଙ୍ଗବତୀ, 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 କନକଲତା। ହେ ଗୋ ଲାଜେ ଲାଜେ ଗୋ ଲାଜେ ଲାଜେ, ଲାଜେ ଲାଜେ ଗୋ ଲାଜେ ଲାଜେ, ଲାଜେ ଲାଜେ, ଲାଜେ ଫାଟିଯିବା ବାବୁ। ବାବୁରେ। ଆଜ୍ଞା। ଗୀତ ଗୁଟେ ଗାବ। ଆଚ୍ଛା, ଆଚ୍ଛା। ଗୁରୁ କେତେ ଗାବା? ଆଚ୍ଛା। ହଁ, ଗା। ଝାଡ଼ମା ତାହେଲେ ଅଛି? ହଁ, ହଁ। ଗୁଲା, ଗୁଲା, ଗୁଲା ଝାଡ଼ମି। ହଁ, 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 ଗୁଲା, ଗୁଲା। ଠିକଡ଼ି ଚଟକି ଯିବା। ହଁ। ଗା, ଗା, ଗା। ନଲିଆ ତଲେ। ଆଚ୍ଛା। ନଲିଆ ତଲେ ବଲିଆ ଝୁରି। ହଁ। ହଲବଲାଲା। ନଲିଆ ତଲେ ବଲିଆ ଝୁରି ହଲବଲାଲା। ବନେ କରି ଧରି। ଫୋନ୍ କର ମାନା।